मॉर्निंग वॉक बेले महिलांको बेकरु सुना चेन लुटिनेले दुर्बृत्त। लक्ष्मीसागर थाना झारपड़ा जेल गली रे ए घटना घटी। श्यामा अपार्टमेंट सम्मुखरे बेकरे कटुरी लगाई लुटी नेछंती लुटेरा। तेबे एक बाइक रे तीन जन दुर्बृत्त आसी चेन झांपी नै जाइथिबा जा सूचना आसुची। तेबे नै मनोरमा साहूंक नारे जड़े महिला अभियोग करछंती। पुलिस घटनास्थल रे तदंत जारी रखिछे। ସବୁଦିନେ ମୁଁ ମର୍ଣ୍ଣିଂ ୱାକ୍ରେ ଯାଏ। ସେ ସାତଟା ବେଳେ ମର୍ଣ୍ଣିଂ ୱାକ୍ରୁ ଫେରିଥିବା ସମୟରେ ସେ ତିନି ଜଣ ଶ୍ୟାମ ଆପାର୍ଟମେଣ୍ଟ ଗଳିରେ ତିନି ଜଣ ପିଲା ବାଟରେ ଠିଆ ହୋଇଥିଲେ। ସେମାନେ ଜାଣି ହେଉନଥିଲା, ହଠାତ୍ ଜଣେ କଟୁରୀରେ ବାହାର କରିକି ଆସିକି ମୋ ବେକ ପାଖରେ ଲଗାଇକି ଚେନ୍ ଦେ ବୋଲି ମୋତେ ଭିଡ଼ିକି ତଳେ ପକାଇଦେଲା ଏବଂ ଚେନ୍ ଛିଣ୍ଡେଇକି ନେଇଗଲା। ମୁଁ ଜୋରରେ ପାଟି କରିଛି, ପାଖରେ ଯିଏ ଥିଲେ ବି କେହି ଆସିଲେ ନାହିଁ, ଆଉ ନେଇକିନି ପଳାଇଗଲେ।